ཅན་ཞིང་གི་མགོན་པོ། རྒྱལ་བ་བསྟན་འཛིན་རྒྱ་མཚོ། མང་ཡུལ་ལ་དྭགས་ལྗོངས་སུ། ཆོས་ཀྱི་འཁོར་ལོ་བསྐོར་ནས། མང་ཡུལ་ལ་དྭགས་ལྗོངས་སུ། ཆོས་ཀྱི་འཁོར་ལོ་བསྐོར་ནས། སེམས་ཀྱི་ཞི་བདེ་སྤེལ་མཁན། རྒྱལ་བ་ཡིད་བཞིན་ནོར་བུ། བླ་མ་མཁྱེན། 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 ངའི་བླ་མ་མཁྱེན། འཇིག་རྟེན་ཀུན་ལ་གྲགས་པའི་འཛམ་གླིང་ཞི་བདེའི་གཟེངས་རྟགས། འཇིག་རྟེན་ཀུན་ལ་གྲགས་པའི་འཛམ་གླིང་ཞི་བདེའི་གཟེངས་རྟགས། རིན་ཆེན་ནོར་བུ་ནམ་མཁའ། རྒྱལ་བ་བསྟན་འཛིན་རྒྱ་མཚོ། ཁྱེད་ཀྱི་ཞལ་རས་མཇལ་དུས། སེམས་ཀྱི་ཞི་བདེ་རྒྱས་སོང་། ཁྱེད་ཀྱི་ཞལ་རས་མཇལ་དུས། སེམས་ཀྱི་ཞི་བདེ་རྒྱས་སོང་། ཁྱེད་ཀྱི་གསུང་སྐད། ཡ་ཇུ་ལེ། ཏེ་ནེ་ཏེ་བོ་སོང་བ་ཛ་དྲག་འཛམ་བུ་གླིང་ན་ཡོད་ཁན་ནི་ང་ཏང་མི་ཚང་མ་ཏེ་ནེ་མཛའ་བོ་ངོ་ཤེས་དང་ཏེ་ཟུག་ཀྱང་ཨིན་ནོག། ཏེ་སྐྱོད་པ་ས་ན་ང་ཏང་ཚང་མ་གཅིག་དང་གཅིག་གི་བར་ལ་ཏེ་ནེ་འཇིགས་སྣང་ཅོ་གོ་ཤེས་ཤིག་དང་ཏེ་ཟུག་ཤིག་ཅང་གང་མེད་ཀ་རག། ཏེ་སྐྱོད་པ་ས་ན་ང་ཏང་མི་དང་མིའི་བར་ལ་བརྩེ་བ་ཅོ་ན་བརྩེ་བ་ཅོ་ཅེས་མ་ནེ་ང་ཏང་གཅིག་དང་གཅིག་གི་བར་ལ་ཐེ་ཚོམ་རྣམ་རྟོག་ཀྱང་ཅོན་འདུག་ན་ཏེ་ནེ་ང་ཏང་སྐྱིད་པོ་མ་ནེ་ཡོང་ང་མ་ནོག་སོང་ར། ཏེ་སྐྱོད་པ་ས་ན་ང་ཏང་ཚང་མ་མི་ཨིན་པ་ཙོགས་ཨིན་ནོག་བསམ་ཁན་ནི་བསམ་པ་བོ་ཁུར་ཏེ་གཅིག་དང་གཅིག་གི་བར་ལ་བརྩེ་བ་ཅོ་ན་ཏེ་ནེ་ང་ཏང་སྐྱིད་པོ་ཡོང་ནོག། ཏེ་ནེ་སྐྱིད་པོ་ཅོས་ཏེ་འདུག་ཧེ་སོང་ར་ཁོང་གུན།